ကဲ ပြန်လာပြီ ပြန်လာပြီ။ အားလုံးပဲ မင်္ဂလာပါ။ Live ခလို့ sorry တယ်။ နီပေါင်းစာ တရီက live ခလို့ ကာလခတ် ကလိုက်နာ sorry တယ်။ ကာလခတ် ဘင်ဖတ်တာမှ အင်ချေ live လျင်မော် video ပဲ post post တယ် တောင်း live ခဆိုလို့။ အားလုံးပဲ မင်္ဂလာပါ။ ဒီနေ့ကတော့ ပြောစရာရှိတာတွေ ပြောပေးမယ်နော်။ မဆုဆန် ရောက်ပါပြီ။ တွားဒင်းကျတုံးပိုက်စိတ်ဆိုင်နာ ကတုန်လေမော် ဟางပါဒင်းကကြည့် ပစင်ထူပါတော့ ဘငါ shampoo အောင်လေးတော့ မုတ်ဆန်ဇางလေးတော့ foundation အောင်လေးတော့ ဆိုင်ရမီ လဲင်လာအောင်မမိုင် ကျက live ခကမ်နိုင်လို့မော် မင်းဗန်အောင်လေးကဲ ဟางကဲ လဲင်ကဲကိုက်လို့ ကျက တိုင်းနာ တွန်းအောင် တွန်းဟางထိပ် ပြန်ပြန်တာ ကြည့်ဒီမှာ။ ကဲ အားလုံးပဲ တက်လာကြပါ။ အခုလောလောဆယ်က ဇိုမီးကြား ချင်းကြားမှာပဲ မဟုတ်ဘဲနဲ့ မြန်မာတွေကြားမှာလည်း ငါနာမည်ကြီးနေပြီ။ အဲ့ဒါကြောင့်မို့ ငါမြန်မာလို ပြောပေးမယ်နော်။ အဲ့ဒါကြောင့်မလို့ share ထားပေးကြပါ။ Vicky Mung ဒီကဲ Kevin Mang ကျ Fast ကျ ညငိုင်လွန်း hello ကျ လျန်ပီ hi ကျ။ ကဲ မဆု ဗမာလို ပြောမယ်။ ဟိုဟာမလိုတော့ ငါ အဲ့လောက်ထိတော့ ငါမဆဲနိုင်ဘူး။ ကွာ ကရင်နူပဲ အဆဲချာမှာ အထားတော်ရမနဲ့ ဆဲစဲစဲ မဂိမ်ဝိုင်စလွဲ တွားစားလျင် ငါပဲ ကဂီ ဂီလုံးစုံကိန်းနင်း တွားရင် ကရင်နင်း တင်ပင်ကောပါ ဒမ်ဒမ် င်ဂဲန်မိုင်နင်းမော်။ အဲ့လောက်ထိတော့ ငါလည်း မစွာနိုင်ဘူး။ စွာရင်လည်း အရမ်းပင်ပန်းပါလီနော်။ ဟိုစီကြကြည့် တူနီကဟိုလုံနီကြည့်ပဲ နူတန်ကကဆမ်ဆော့လို့ တွားရင်းစလင်ကစစ်စစ်ဆော့ရကြည့်ပြန်နေ။ ဟိုဟางစဲစဲ မဆုကျ ဟางလေ တူလိုက်တော့ ကမင်ထငယ်ကွာ ကွာတုံးတွင်စဲလငယ်မော်။ လျန်နူ morning ကျ အော် ဟိတငါအ block ခွာအီလိုခါတော့မဲ နပေါက်ပေါက်ဆန်းနလောမ်ပါတော့ အီလူလူလဲလို့ တဘနောဆော်ကိုလိုဝဲကို နိစီမာကဆေဘူဟိဇဲလင်းမော် ဆန်းပီ ဆန်းပီ။ ကဲ block ပေးမယ် block ပေးမယ် တက်လာကြ။ No in fake account ဟိုင်ဇိုမော် ကဲနုံ block ဇိုမော် ကို block ချီပင် just one click မော်။ တွဲချတွားရန် comment လီမီနုံကောက်လဲ block ဒင်းဟိဇဲလ အီနာ ဟိဆန်းပီ ဆန်းပီ fake account ဟိုင်တပင် block ဒင်း bye bye block တရီ အောင်မူနော်လို့ဒီ ပွတ်ပွတ်မ block Peter Cross hi ကျ တော်ငါဟိထက်ဖွတ်လို့ မဆု နတနူဘွဲငါ နတော်ဒမ်တမော် အလိုက်ဇာဒီကချီ နပြန်နေဇာနီ ဘယ်မော်ကဲ နစတူီတော့နေမော်။ အေး က live ခါလို့ ကုမ်ထုံဘဟိတာ အေး ဥစုကျ အော် no ဘယ် live အိုလို့ပဲ အေး ဘယ်အိုခိဘယ်။ Good morning ကျ မဆု fan စစ်စစ်ပါတဲ့ thank you ပါ။ ကဲ မဆုနဲ့ အမြင်မတူတဲ့လူတွေ တက်မလာနဲ့ block မှာနော်။ ငါတော့ ငါ့ကို bad comment ပေးရင် နင်တို့ bad comment ကို ထိုင်ဖတ်ရလောက်အောင် ငါအချိန်မအောင် အဲ့ဒါကြောင့် ငါတော့ block မှာပဲ။ ကြားချင်တဲ့လူတွေပဲ တက်လာ ဗမာလို ပြောပေးမယ်။ ဟန်ဝမ်လော်စင်ဆန်ပိုင်ပိုင်လျန်မော်ကျ ဟာကျ ဇာနီလက်ကျကွာနာပိုင်ကျ ဟဲ ဇာနီလက်ကျကွာနာပိုင် တွားဟိနာ တူနီဆုံး short people ဟန်မန်ခေါ်ကဲနေငါမော် ဘဟန်ကျ စက်ဒင်းဘောလင်းတမ်ပီတကောမီနာ။ အားလုံးပဲ သိကြတဲ့အတိုင်းပဲ မဆုက ဒီနိုင်ငံရေး လူမျိုးရေး မပြောတာက နိုဝင်ဘာလလောက်ကနေစပြီး ငါသိပ်မပါနိုင်တော့။ ဘာဖြစ်လို့လဲဆိုတော့ မဆု ပစ္စည်းအသစ်တွေ product အသစ်တွေ ထုတ်တယ်။ မဆုရဲ့ customer တွေကတော့ သိလိမ့်မယ်။ Skin care တွေ ထွက်တယ်။ January လမှာ skin care ထွက်တယ်။ February လမှာ February မဟုတ် March လမှာ မဆုတို့ shampoo တွေ ထွက်တယ်။ ငါတနေ့တနေ့ အရမ်း busy တာ။ အဲ့ဒါကြောင့်မလို့ ငါဒီနိုင်ငံရေး လူမျိုးရေးထဲမှာ ငါဒီအရှုပ်တော်ပုံထဲမှာ ငါမပါချင်တော့ဘူး။ အဲ့ဒါကြောင့်မလို့ ဒီ Zomi Women Power ဖြစ်ဖြစ် ZPCC တဲ့ အဲ့ဆောင်မတဲ့ live ခါဒင်းခေါင် အောင်စောနဲ့ဆောင် Zoom call ခါ အဲ့ဆောင် အဝက်က အားလုံးကို မဆု ငြင်းဆန်ခဲ့တယ်။ ဟိ ဇိုမီကွန် နစက်နာတဲ့ခေါင်ဆောင် အဝက်က ကင် reject မော်။ ဘာဖြစ်လဲ က business လာမ business ဘက်မှာ မဆု ပိုပြီးတော့ focus ချင်တဲ့အတွက် မဆု အဲ့ဒါတွေ ငြင်းခဲ့တယ်။ ဒါပေမဲ့နော် အရင်လတုန်းက ဘာဖြစ်လာလဲဆိုရင် PDF Zoland တွေကနော် ကျမတို့ သစ်တင်ဘက်ခြမ်းမှာ မတော်မတရား လူငယ်တွေကို ဖမ်းဆီးနေတယ်။ အဲ့ချိန်မှာ လူငယ်တွေရဲ့ မိဘတွေက ဟာ မဆုရေ ဒါလေးကို ပြောပေးပါ။ တယောက်ပြီးတယောက် မဆု Messenger မှာ လာတယ်။ ဘာဖြစ်လို့လဲ မဆုကို ပြောခိုင်းကြလဲဆို ငါတယောက်တည်းပဲ ပြောရဲလေ။ ဇိုမီပစလ် ဟွန်ပီတန်ခတ် speak out ငမ်လို့ အ speak out ဟူဟာငါ ကိစ္စအင်နာ မော်။ ခဏလေးဒီပါ တယောက် block လိုက်ဦးပဲ။ ကိစ္စအင်နာ အမောက်ပင် ဘင်ချီငါ reach out ဇိုလုံးမော် reach out ဇိုလုံးဝိုင်းချမ်းငါ သူတို့ပြောရင်လည်း ကြည့်တဲ့လူမရှိဘူးလေ။ ငါပြောမှပဲ ကြည့်တဲ့လူရှိတယ်ဆိုတော့ အဲ့ဒီ PDF Zoland တစ်ဖွဲ့လုံးက ငါ့ကို အရမ်းကြောက်နေတာ။ တစ်ဖွဲ့လုံးဆိုတာ ခေါင်းဆောင်တွေကို ပြောတာနော်။ အဲ့ဒါကြောင့်မလို့ သူတို့လူငယ်တွေကို ဖမ်းတဲ့အချိန်မှာ မိဘတွေကနော် မဆုရေ ဒါလေးကို speak out ပေးပါ speak out ပေးပါဆို ငါလည်း စဉ်းစားတယ်။ ငါဒီဥစ္စာကို ပြောတယ်ဆိုရင် ဘယ်လိုလာမလဲ။ ငါလည်း အယူတော့မဟုတ်လေ။ စဉ်းတော့စဉ်းစားတယ်။ ဒါပေမဲ့ ဘာပဲဖြစ်ဖြစ် မိဘတွေ မောင်နှမတွေရဲ့ မျက်ရည်စက်တွေကို ငါကယ်တင်ရမယ်ဆိုတဲ့စိတ်နဲ့ ငါဗမာလို TikTok မှာ ငါ speak out လုပ်တယ်။ အဲ့ချိန်မှာ ငါ video က အရမ်း viral သွားတယ်။ နေပြည်တော် group တွေဘာတွေထိ အကုန်ရောက်သွားတော့ အဲ့ချိန်မှာမှ Zoland PDF တွေက လူငယ်တွေကို အဲ့လိုမျိုး မတော်မတရား ဖမ်းဆီးတာ ရပ်သွားတာနော်။ အဲ့ဒီ မဆုမပြောခင် သူတို့ တော်တော်များများကို ဖမ်းပြီးပြီ။ တချို့လူတွေကိုတော့ သူတို့ ရွာကို ပြန်ပို့တယ်။ တချို့လူတွေကကျတော့ ဘယ်ရောက်မှန်း မသိတော့ဘူးနော်။ အခုဆိုရင် တချို့မိဘတွေက သူတို့ကလေးတွေ ဘယ်မှာရှိမှန်းမသိတဲ့ မိဘတွေ အများကြီးကျန်သေးတယ်။ ဟိုတနေ့က တယောက်နော် မဆု wall မှာ share ထားတယ်။ သူ့အမ ငိုနေတယ်လေ။ ဘာဖြစ်လို့ငိုလဲ။ သူ့မောင်ကို သေပြီတဲ့ အလောင်းပြန်ပေးပါဆိုတယ်လေ အလောင်းမပေးဘူး။ အဲ့လိုမျိုးလေ အသက်တစ်ချောင်းဆိုတာ အရမ်းကိုတန်ဖိုးရှိတယ်။ အဲဒါကြောင့်မလို့ မဆုတော့ ဒီလို speak out ပေးနေရတာ။ ငါပြောတဲ့ထဲမှာ ငါဒီနေ့ဒီချိန်ထိလည်း မင်းအောင်လှိုင်ကို ကောင်းတယ်၊ မင်းအောင်လှိုင်ကို ကောင်းတယ်လို့ ငါတစ်ခါမှလည်း မပြောဘူး။ ငါဘောမတဲ့စကားလည်း ငါမပြောဘူး။ ဒါပေမဲ့ တချို့လူတွေပြော မင်းအောင်လှိုင်က လုပ်တာလေ နင်မပြောလား။ မင်းအောင်လှိုင်ကို ငါပြောတော့ သူက ငါ့စကားနားထောင်မှာလား။ သူက တစ်နိုင်ငံလုံးကိုတောင် သိမ်းပိုက်ထားတာလေ။ ငါအမိန့်ပေးလို့ မင်းအောင်လှိုင်က နားထောင်မှာလားနော်။ သူနားမထောင်တာကို သိတဲ့အတွက် ငါမင်းအောင်လှိုင်ကို ပြောစရာအကြောင်းလည်း မရှိဘူး။ သူကတော့ လူဆိုးကတော့ လူဆိုးအလုပ်ကို လုပ်မှာပဲ သိတယ်မလား။ ဒါပေမဲ့ ပြည်သူ့စစ်သားဆိုတဲ့ ဒီ PDF Zoland က ဘာဖြစ်လို့ မဟုတ်မမှန်ပဲနဲ့ လူတွေကို လိုက်ဖမ်းနေတာလဲ။ အဲ့ဒါကို လူတွေသိအောင်လို့နော် သူတို့ခေါင်းဆောင်ပိုင်းတချို့တွေက ဖမ်းတာကို ရပ်အောင်လို့ ငါ speak out လုပ်ပေးတာပဲရှိတယ်။ မိဘတွေနေရာမှာ ကိုယ်ချင်းစာပြီးတော့ လူသားချင်းကိုယ်ချင်းစာတဲ့စိတ်နဲ့ ငါအဲ့လိုမျိုး speak out လုပ်ပေးတာ။ ငါအသက်တစ်ခုမှမဟုတ်၊ ငါဆွေမျိုးတွေလည်း တယောက်မှမရှိဘူးနော် ချင်းတောင်မှာ။ ဒါပေမဲ့ အားလုံးကနော် ဘယ်လိုပြောမလဲ အမျိုးတွေပဲဖြစ်တဲ့အတွက် မဆု comment တွေကို သိပ်မဖတ်တော့ဘူးနော်။ Comment ဖတ်ရင် ငါ block နေရတယ်။ ငါပြောချင်တဲ့ target က သိပ်မရောက်ဘူးနော်။ အဲ့လိုမျိုး မဆု speak out တဲ့အတွက် သူတို့က လူဖမ်းတာတွေ ရပ်သွားတယ်။ အဲ့ဒါကြောင့် လူငယ်လေးတွေ အများစွာရဲ့အသက်ကို မဆုတို့ ကယ်တင်နိုင်ခဲ့တယ်။ မဟုတ်ဆိုရင် သူတို့ တချို့ရွာတွေဆို သူတို့ အယောက် 20 အယောက် 30 အဲ့လိုမျိုး ပြန်ပို့လိုက်တယ်လေ။ မဆုတို့ speak out ပြီးတဲ့အချိန်မှာ အဲ့လိုမျိုး မ speak out ဘူးဆို သူတို့က ဘယ်လိုလုပ်လဲဆိုရင် အခုဆုံးသွားတဲ့ကလေးဆို ကချင်ပြည်မှာ ဆုံးတယ်တဲ့။ သူတို့ကလေ တခြားပြည်နယ်တွေမှာ ကလေးတွေကို သင်တန်းတက်တယ်ဆိုပြီးတော့ သင်တန်း training ဆင်းခိုင်းတယ်ဆိုပြီးတော့ ပြောပြီးတော့ တကယ်ကျ သူတို့က သေနတ်တစ်လက်တစ်လက်နဲ့ လဲတယ်လို့တော့ ပြောတာပဲ။ အတွင်းစကားပေါ့နော်။ အဲ့ဒါတော့ အဲ့ဒါပဲဖြစ်လောက်တယ်။ ဘာဖြစ်လို့လဲဆိုတော့ ဒီ PDF Zoland က သူတို့က တစ်တီမို့ သိမ်းမယ် သိမ်းမယ်ဆိုပြီးတော့ သူတို့ fundraising တွေလုပ်တယ်နော်။ 1 million project နော်။ 1 million project ticket တွေရောင်းတယ်။ သူတို့ဗာလဲ ခြံဝင်းတွေဘာတွေပေးမယ် အဲ့လိုမျိုးတွေလုပ်တယ်။ သူတို့က ticket တွေရောင်းတယ် ပိုက်ဆံတွေအကုန်လုံးဝင်လာပြီးပြီ။ သူတို့တွေအကုန်လုံး ဒီဘက်ကခေါင်းဆောင်တွေက ခိုးစားတဲ့အချိန်မှာ ဟိုဘက်က PDF ဘက်က တာဝန်ရှိတဲ့လူတွေလည်း မကျေနပ်ဘူးလေ။ သူတို့ပိုက်ဆံတွေက ဟိုဘက်လည်းမရောက်ဘူး ဒီဘက်မှာ ခိုးစားကုန်ပြီလေ။ အဲဒါကြောင့်မလို့ သူတို့က တစ်တင်သိမ်းမယ် သိမ်းမယ်ဆိုပြီးတော့ ဟန်နဲ့ပေါ့နော် ဟန်ပြကြော်ညာတယ်နော်။ အဲ့ဒီကိစ္စတစ်ခုပြီးတဲ့အချိန်မှာ တစ်တင်သိမ်းမယ် မဆုတို့ ဒီဇိုမီးကြိုက်တဲ့လူတွေက သူတို့ဘယ်မှာရှိတယ် ဘာလဲ ငါတို့တစ်ခုမှသိတာမဟုတ်ဘူး။ သူတို့ဘာတွေလုပ်မယ်ဆို ငါတို့သိတာမဟုတ်။ သူတို့ဟာသူတို့ပဲ ကြော်ညာနေတာ။ သူတို့အဲ့ဒီ Indianapolis မှာ အယူနှစ်ယောက်ရှိတယ်လေ။ ဆံပင်ခေါင်းဖြူဖြူနဲ့ အယူနှစ်ယောက်ကပြောတာ ငါတို့တစ်တင်သိမ်းတော့မယ် နင်တို့ပြေးကြတော့။ သူတို့ဘာသာသူတို့ပြောတဲ့အချိန်မှာ မအလက တနိုင်ငံလုံးမှာ PDF ရှိတဲ့နေရာမှာ သူတို့က ဗုံးကြဲနေတာနော်။ သူတို့က PDF ရှိတဲ့နေရာမှာ ဗုံးကြဲနေတဲ့အတွက် ဟိုတလောက အဲ့ဒီဘာမြို့လဲ ငါလည်း အဲ့ဒီရွာတွေ မမှတ်မိ။ အဲ့ဒီရွာမှာ သူတို့ ဘုရားကျောင်းတစ်ခုကို ဗုံးကြဲလိုက်တယ်ကွာ။ PDF စစ်သား ခုနှစ်ယောက်လောက်နဲ့ ပြည်သူလူထု ပြည်သူ 10 ယောက်ကျော်လောက် ပြောတာပဲ။ အလောင်း အဲ့ဒီဗုံးကလေ အရမ်းပြင်းတယ်ပြောတယ် သိလား။ အလောင်းတွေတောင်လေ ရှာလို့မတွေ့တဲ့ဥစ္စာတွေရှိတယ်တဲ့ သိလား။ ရှာလို့မတွေ့တဲ့ဥစ္စာတွေရှိတယ်တဲ့။ အဲ့ဒါကြောင့်မလို့ တော်တော်များများ ဆုံးသွားတယ်။ အဲ့ဒီအချိန်မှာ သူတို့က ဘာဖြစ်လဲဆိုရင် သူတို့ရဲ့ ပါးစပ်စည်းမစောင့်လို့လေ မြို့သိမ်းမယ် မြို့သိမ်းမယ် ကြော်ညာနေစရာလိုလား။ တကယ်လို့ သိမ်းချင်တယ်ဆို သူတို့ ခိုးတိုက်ပြီးတော့ သိမ်းလိုက်ပေါ့နော်။ စကစကို သူတို့ တိုက်ပြီးတော့ သိမ်းလိုက်ပေါ့။ မဟုတ်ဘူး ငါတို့ ဇိုမီးတစ်မျိုးလုံးသိအောင် သူတို့က ကြော်ညာနေတာ ပြေးကြတော့ မြို့သိမ်းတော့မယ်။ အဲ့ဒါကြောင့်မလို့ မအလမြို့ သူတို့ မြို့သိမ်းမှာသိလို့ သူတို့က ဗုံးလာကြဲတာလေ။ ငါပြောတာ အဲ့ဒါကိုပြောတာ။ နင်တို့ဘာသာနင်တို့ ပါးစပ်စည်းကမ်းမရှိဘဲနဲ့ နင်တို့က နင်တို့ကြော်ညာတဲ့အချိန်မှာ သူတို့က နင်တို့နေတဲ့နေရာကို သူတို့စုံစမ်းမှာပေါ့။ မအလလည်း ရိုးရိုးထင်လား။ သူတို့မှလည်း ထောက်လှမ်းရေးတွေရှိမှာပေါ့။ ဒလန်ကိုမလိုတာ။ နင်တို့ရဲ့ပုံစံက ဒလန်ကိုမလို။ နင်တို့ဘာသာနင်တို့ ဘယ်မှာရှိတယ်။ ဟိုဘက်က ခေါင်းဆောင်တချို့ဆို TikTok တွေဘာတွေရိုက်ပြီးတော့ သူတို့ရှိတဲ့နေရာတွေကိုနော် သူတို့က ပြနေတာလေ။ ပြနေတော့ ဗုံးကြဲမှာပေါ့။ အဲ့ဒါကို ဖနွမ်းရွာ ဟုတ်တယ် ဖနွမ်းရွာမှာ သူတို့က ဗုံးကြဲလိုက်တာ လူ 20 အယောက် 20 လောက် ဆုံးသွားတယ်ပြောတယ်။ အဲ့ဒီဥစ္စာရှိတဲ့အချိန်မှာ ငါက စိတ်မကောင်းဘူး။ အဲ့ဒီ PDF တပ်သားလေးတွေဆိုတာလည်း လူငယ်လေးတွေ အသက် 18 မပြည့်သေးတဲ့လူတွေ အဲ့လိုမျိုးလေးတွေရှိတယ်ဆိုတော့ ငါအဲ့ဒါလေးကိုလည်း ငါ speak out လုပ်လိုက်တာ။ နင်တို့ဟာနင်တို့နော် နင်တို့ဟာနင်တို့ ပါးစပ်စည်းကမ်းမရှိလို့ ဗုံးလာကြဲတာ။ အဲ့ဒါကို နင်တို့က ဘာဖြစ်လို့ ဒလန်ဆိုပြီးတော့ ခဏလေး ဒီမှာ ငါလည်း အရမ်း block ချင်တာ ငါလည်းအရမ်းကို ban ချင်တာ ban လိုက်အောင်မယ်။ သူတို့က သူတို့လေ ပါးစပ်စည်းကမ်းမရှိလို့ ဗုံးလာကြဲတာကို ဒလန်ဆိုပြီးတော့ ပတ်ဒါဆိုတဲ့ လူတစ်ယောက်ကို သူတို့က ဖမ်းလိုက်တာ။ အဲ့ဒီပတ်ဒါကကျတော့ ဘာခွာလဲ ငါဒီပေါ့။ အဲ့ဒီပတ်ဒါကကျတော့ သူက စွမ်းဆောင်ရ အဲ စွမ်းဆောင်ရွာမှာ သူက ရွာသူကြီးလို့ပေါ့နော်။ တိတိမှာ သူက ဗာလဲ ဟိုတယ်တွေလည်းရှိတယ်ပြောတယ်။ လူမှုရေးကူညီရေးတွေမှာဆို သူတို့ရွာတွေရဲ့ အရမ်းကိုလေးစားရတဲ့ပုဂ္ဂိုလ်နော်။ အဲ့ဒီပုဂ္ဂိုလ်ဖမ်းသွားတယ်။ ဒလန်ဆိုပြီးတော့ သူတို့ရိုက်တယ် နှက်တယ် နှိပ်စက်တယ်။ သူတို့ဘယ်လောက်ထိရက်စက်လဲဆိုရင်လေ လျှာကိုလည်းဖြတ်တယ်တဲ့ သွားကိုလည်းနုတ်တယ်တဲ့ လက်ချောင်းကိုလည်းဖြတ်တယ်တဲ့ လည်ပင်းအရိုးတွေလည်းအကုန်ကျိုးတယ်တဲ့။ အဲ့လောက်ထိနော် အသက် 70 အဖိုးကြီးတယောက်ကို သူတို့အဲ့လောက်ထိနှိပ်စက်တာနော်။ သူတို့ကစာမှာကကြဘယ်လိုရေးထားလဲဆို ဒလန်ဆိုပြီးတော့လေ သူတို့သုံးခါတိတိ warning ပေးပြီးတော့ ဝါနင်ကို နားမထောင်တဲ့အတွက်တဲ့ သူတို့ ဖမ်းလိုက်တာဖြစ်တယ်တဲ့။ ဖမ်းပြီးတော့ သူက ဆီးချို သွေးချိုနဲ့ ဆုံးသွားတာ ဖြစ်ပါတယ်ဆိုပြီးတော့ ဝမ်းနည်းကြောင်း သဝဏ်လွှာတောင် သူတို့က post ပေးတာ အရှက်မရှိတာနော်။ ဘာဆီးချိုသွေးချိုနဲ့ ဆုံးပါလဲ။ လျှာတွေလည်း သူတို့ဖြတ်တယ်။ အကုန်လုံး သူတို့ ရက်ရက်စက်စက် လုပ်တယ်။ အဲ့လိုမျိုး သူတို့ ရက်ရက်စက်စက် လုပ်တာ ငါတို့က စကား ငါတို့က ပါးစပ်ပိတ်ပြီးတော့ နေရမှာလား။ PDF PDF ဆိုတိုင်း သူတို့ မတော်မတရားလုပ်တာ ငါတို့ ပြည်သူတွေက ခံနေရမှာလား။ ဟမ်။ အဲ့ဒီကရင်မတွေကို ငါ တအားမေးချင်တာပဲ။ အဲ့ဒီမမိုးဆိုတဲ့ စောက်ကောင်မ လူတကာကို ပတ်ဆဲနေတာနော်။ အောက်လုံးတွေနဲ့ပဲ ဆဲနေတာ။ နင်တို့လို ပြန်ဆဲတယ်ဆိုရင်နော် ရစရာရှိမှာမဟုတ်ဘူး ကောင်မ။ PDF တွေကနဲ့ PDF တွေကို ပြောတဲ့လူက ရန်သူတဲ့။ PDF တွေ မဟုတ်တာလုပ်တိုင်း ငါတို့က ငြိမ်ခံနေရမှာလား။ ဒါ ငါတို့ပြည်နယ်မှာ ဖြစ်နေတာ နင်တို့ တစ်ခုမှ သိတာမဟုတ်ဘူး။ ငါတို့ သစ်တင်ဘက်ခြမ်းမှာ ဖြစ်နေတဲ့ဥစ္စာ နင်သိတာမဟုတ်ဘဲနဲ့ ဘာဖြစ်လို့ လာပြီးတော့ ရှာရှည်နေရလဲ။ နင် ကရင်ပြည်နယ်မှာသာ နင်ရှာရှည်၊ ငါတို့ဘက်ကို လာပြီးတော့ မရှာရှည်နဲ့နော်။ အဲ့ဒါ သူတို့က ဒလန်ဆိုပြီးတော့ နှိပ်စက်ပြီးတော့ သတ်ပြီးတော့ အိမ်ပြန်ပို့တယ်နော်။ တခါမှလည်း warning တခါမှ မပေးဘူးတဲ့နော်။ Warning တခါမှ မပေးဘူးတဲ့ သိလား။ သူ့သမီးတွေကိုယ်တိုင် ငါ့ကိုပြောတာ။ ဒါပေမဲ့ သူတို့က အဲ့ဒီဓာတ်ပုံတွေကို post ခိုင်းတယ်။ ငါ့ကို post ခိုင်းတော့ ငါ post လိုက်တယ်။ Post လိုက်တဲ့အချိန်မှာကကျတော့ PDF တစ်ဖွဲ့လုံးက သူတို့အိမ်ကို ဝိုင်းထားတာလေနော်။ အဲ့ဒါကြောင့် အခုလောလောဆယ်ဆို အဲ့ဒီ စွမ်းဆောင်ဘက်မှာဆိုလေ သူတို့အဖေအသတ်ခံရတယ်၊ သူတို့ဦးလေးအသတ်ခံရတာတော့ သူတို့ လုံးဝ speak out မလုပ်ရဲဘူး။ ဘာဖြစ်လို့လဲဆို ဟိုဘက်မှာ သူတို့က သေနတ်ပြောင်းနဲ့ သူတို့က သိထားလေ။ သေနတ်ပြောင်းနဲ့ သိထားတဲ့အတွက် သူတို့က လုံးဝ speak out မလုပ်ရဲဘူးနော်။ PDF တွေ တရွာလုံး ဝိုင်းထားတယ်၊ သူတို့အိမ်ဘေးနားမှာ ဝိုင်းထားတယ်နော်။ အဲ့ဒါကြောင့်မလို့ သူတို့က speak out မလုပ်ရဲလို့ ငါဒီကနေ လုပ်ပေးနေတာနော်။ ငါပြောတာက ဒီနေ့ဒီချိန်ထိ မအားလာကောင်းတယ်၊ မအားလာကို ထောက်ခံတယ် ငါမပြော။ ဒီ PDF ဇိုးလဲနေရဲ့ မဟုတ်မမှန်ပဲနဲ့ မတော်မတရား လုပ်နေတဲ့အရာကိုပဲ ငါ speak out လုပ်ပေးတာနော်။ Okay ငါ့ဘောမှာလာတဲ့လူမှန်သမျှ ငါတော့ ban မှာပဲ။ ငါ့ကိုလာဆဲတဲ့လူမှန်သမျှ ငါ ban မှာနော်။ ငါအဖေမအားလာလည်းမဟုတ်ဘူး။ သူက သတ်မှာပေါ့။ သူက လူမိုက်အလုပ်လုပ်တာလေ။ နင်တို့ သွားပြောလေ။ ငါတို့ ပြောလို့ရလား။ ငါတို့ ပြောလို့ရမလား။ တက်လာကြ။ စောက်ကောင်တွေ တက်လာ။ နင်တို့အကုန်လုံး ငါ block ပေးမယ်။ ငါ အကုန်လုံးကို block ပေးမယ်။ လာ လာ။ ကဲ နင်တို့ ဇွာလန်တစ်ဖွဲ့လုံး တက်လာ။ အကုန်လုံး ဒီကနေ one click, one click, one click နဲ့ နင်တို့ အကုန်လုံး သွားမယ်နော်။ အကုန်လုံး အကုန်လုံး လုပ်ပေးမယ်။ တနိုင်ငံလုံးကိစ္စတော့ ငါတို့ သိတာပေါ့။ တနိုင်ငံလုံးကိစ္စ ငါတို့ သိတာပေါ့နော်။ တနိုင်ငံလုံးကိစ္စ ဖြစ်နေတာသက်သက်၊ ငါတို့ဘက်မှာ ဖြစ်နေတာသက်သက်။ နင်တို့မိသားစုမှာ နင်တို့ ဒီလိုမျိုး မခံရပါစေနဲ့နော်။ နင်တို့အဖေတွေ၊ နင်တို့ဦးလေးတွေ အဲ့လိုမျိုး နင်တို့ခံရမှ နင်တို့သိမှာ။ နင်တို့မခံရတိုင်း တချို့လူတွေဆို ဒလန်ရောဂါကြောင့်မလို့ သေသွားတာ အမလီ ပြောသေးတယ် သိလား။ အရှက်ကို မရှိကြဘူး နင်တို့တွေ။ နင်တို့အလှည့်ကျ နင်တို့ခံရမယ်နော်။ နင်တို့အလှည့်ကျ နင်တို့ခံရမယ်။ အဲ့ဒီချိန်မှာ နင်တို့ပြန်ခံရမယ့် ဝတ်တွေကတော့ အရမ်းကြီးတယ်။ နင်တို့က လူစိတ်ကို မရှိတော့တာ။ တော်လှန်ရေးဆိုပြီး လူတကာကို ပတ်ဆဲမယ်၊ လူတကာကို အောက်လုံးတွေနဲ့နော် နင်တို့က လုပ်မယ်။ အဲ့ဒါပဲ နင်တို့စိတ်ထဲမှာ ရှိတာ သိလား။ ကဲ တက်လာ။ အမောက် group ပါ ကရှဲတွေ ငါပဲ အဆဲတွေ ငါအောင်ကကြကြ။ ကဲ နင်တို့က တက်လာ၊ ငါ one by one ban ပေးမယ်။ နင်တို့လိုလူတွေ ငါ့ကို မ follow လဲ ငါ စောက်ရုပ်မဆိုင် သိလား။ စောက်ရုပ်မဆိုင်ဘူး။ Ban ပေးမယ်၊ ban ပေးမယ်။ ဘာလဲ title ဘာလဲ။ အမျိုးအမည် အမည်ခေါင်းဆောင် စမ်းကောက်ခလဲမ။ နောက်ပြီးတော့ နောက်ဆုံး အဲ့ဒီ ဘာလဲ ဟိုတနေ့က သူ့အမငိုတဲ့ဥစ္စာတွေဆိုလေ အရမ်းသနားစရာကောင်းတယ်နော်။ ငါ့မောင်ရဲ့အလောင်းကို ပြန်ပေးပါ၊ ငါ့မောင်ရဲ့အလောင်းကို ပြန်ပေးပါ။ အဲ့ဒီသေတဲ့ကောင်လေးအဖေဆိုရင် အရင်တုန်းကလေ PDF တွေ သူတို့ရွာကိုလာရင် ထမင်းတွေလည်း ချက်ကျွေးတယ်တဲ့၊ ရှိတာလေးတွေ ဆန်ဆီဆားအစ ပေးတာတဲ့။ ဒါပေမဲ့ သူ့သားကို ဖမ်းသွားတဲ့အချိန်မှာနော်၊ သူ့သားကို ဖမ်းသွားတဲ့အချိန်မှာကျတော့ သူက ငါ့သားဘယ်မှာရှိလဲ၊ ငါ့သားကို ပြန်လွှတ်ပေးပါနော်၊ ငါ့သား ကျန်းမာရေးမကောင်းဘူးဆိုပြီးတော့ သူက အရမ်းတောင်းပန်တာပဲ။ ခဏလေး ကဘာနံဘာအလာယုံကက block block ပဲ ဖုန်းနေမှာ နော် နော် န block ထေးရတံပန် ဟေလို ဟေ ကဖုန်းပနာ block ကို န block ကြံဟိနေပန် block ဖို့ လူတက်တက်တယောက် ငါပေးမယ်နော်။ ဟိဘဟိလေ ဟိ မွန်ကပ်တိုက်ထိုးလေးပဲနော်။ ဟိတပိုင်ဒင်းနာ reply ရမယ်ဒင်း ဟိပိုင်ဒင်းနာ။ Okay ရ block တလည်းပဲ ပိုင်နော်။ ကဘာနံပေါ်ခါတော့ ကပဲပဲ ကျမတငါ bad comment တဲ့က block ဟိစရာလဲ gen စရာစရာဒင်းတော့ comment စင်ကွန်စရာလီကျငါမော ရဟိတငါ Kim PST ချီခေါင်းဆောင် block အဖေက ခတ်ခတ်ခတ် block ဖို့ လူငါအောင်မှာ ငါမြန်မာပြည်ကို လူကိုငါပြီးတော့ block အောင်မှာနေတော့ သိလား။ စုံလို့ပြုတ်ပဲ မချီစုံခေါင်းမဲ့ ထုပ်ပြီးကေလို့ သူနဲ့ Facebook စုံတက်ခေါင်းမဲ့မော ဟာတာခေါင်းက ဇာနီမမစော် ငါပါစော် ကိုပန်လို့တဲ့ တွားငါ စံကဲလဲ ကဲအဒီမုတ်စံစာ ထုံခေါင်းခေါင်းလဲ စော် ကိုစော် စကေကငါရဲ့မော တော့တော့ပဲ အထုပ်ပြီးဟိလို့နာ ဟိဒါနာ ကပေါင်းနာပဲ Zomite a nuntakna a hun khia kei bel kingaihsun lel kai te ken bel phamawh sa lo hi. ဒါပြောပြောမယ် ဗာလဲ ပလာတာလား သူ့ရဲ့ reaction နာမယ် ပလာတာ အဲ့လိုမျိုးကွာ ဘိန်းစားရုပ်လိုလိုကွာ မဒိန်းကောင်ရုပ်လိုလို ဆေးသမားရုပ်လိုလို အဲ့ဒီတယောက်က ငါ့ကိုဆဲတာ ငါဘာကိုစောက်ယူဆရမှာလဲ။ သူ့ရဲ့အဆင့်အတန်းနဲ့ ငါ့ရဲ့အဆင့်အတန်း မိုးနဲ့မြေလောက်ကွာတယ်။ အဲ့လိုမျိုး တတောင်းစားရုပ်တာတာ အဲ့ဒီတယောက်က ဘာလဲပြောသေးတယ် ဟိုညံညံအချင်းတို့ သူများတွေကိုကျ မဆဲရဲဘူးတဲ့။ ဘာငါကင်တော့ ဟိ bang ci ding a, Kawlzang Kawlkhat thugen khong ken bang hang va se kei ding. Kul sa lo lua e, hun nei sa lo lua. A mel mahmah zaw in sam ve si tama yuk kei bang a thugen te khong ngai nuam vet lo. Hi dan melte limlim thugen pen ngaih ding a pen i hun pen minute 1 hi le zong, minute 1. Maw. Pa mai lua e. သေတဲ့သူတွေတော့ ဝမ်းနည်းတာ နည်းနည်း၊ ဇိုလန်းရဲဘော်တွေ အပြစ်တင်တာများများ။ ဟုတ်တယ်လေ၊ အပြစ်တင်ရမှာပေါ့။ လုပ်ပုံကမမှန်လို့ အပြစ်တင်ရတာလေ။ နင်တို့လုပ်ပုံမှန်တယ်ဆိုရင် ဘယ်သူကအပြစ်တင်မှာလဲ။ နင်တို့အဲ့လိုမျိုး နင်တို့အဖိုးအရွယ်၊ နင်တို့အဖေအရွယ်ကို နင်တို့နှိပ်စက်ထားတာလေ။ လျှာတွေဖြတ်၊ အဲ့ဒါ ISIS ထက်တောင်ဆိုးသေးတယ်။ နင်တို့ယွန်တယ်၊ နင်တို့တိုက်နေတဲ့ မင်းအောင်လှိုင်ထက်တောင် နင်တို့ဆိုးသေးတယ်နော်။ ငါမင်းအောင်လှိုင်ကို သွားဆဲလို့ သူကငါ့ကိုသိမှာလား။ ငါ့စကား သူကနားထောင်နေမှာလား။ ငါ့စကားကို နင်တို့ပဲဂရုစိုက်တာ၊ မင်းအောင်လှိုင်ငါ့ကိုဂရုစိုက်မှာမဟုတ်ဘူး။ မင်းအောင်လှိုင်က ဘယ်လောက်ဆဲဆဲ၊ တစ်နိုင်ငံလုံးသူ့ကိုဝိုင်းဆဲနေ၊ သူဘယ်သူ့မှဂရုစိုက်တာမဟုတ်ဘူး။ သူလုပ်ချင်တာလုပ်နေတာ။ အခုငါဆဲတာ နင်တို့ဂရုစိုက်တယ်လေ။ ဟုတ်တယ်မလား။ အဲ့ကြောင့်ငါနင်တို့ဆဲပေးတာ။ နင်တို့အရမ်းနာနေကြမလား။ ဇော်လျင်သိန်း။ ဟမ်။ မင်းအောင်လှိုင်တို့ သားငါ မဆုနုံတို့ကဲ ဟိုပန် ကဲ နုံဟဲပီလွားမော။ ကဲ အီဘဲဘဲ နုံဇော်ဇော်လိုပဲ အကွိချစ်တာလေ။ ကဲ ယင်းဘင်ဟီလဲ ကဲ ယမ်ချီလာ ခွာ ကဲ ဆာယောင်ယောင်ရဲ့။ ဟိစာ သား နုံလာ ဦး စုံ လမ်းတန်းဆိုင်။ ငါမိန်းမတစ်ယောက်တည်းကိုပဲ နင်တို့ဒီလောက်ထိကြောက်နေတာ တစ်ဖွဲ့လုံးကွာ ရှက်စရာကြီး။ Fake account တွေ အခု 100 လောက်ဖွင့်ပြီး ငါ့ကိုလိုက်တိုက်နေတာ။ ရှက်တဲ့ နင်တို့လဲတေလို့ရသေးလား။ နင်တို့ရဲ့ပုဆိုးကျားကို နင်တို့ကြည့်လိုက်။ ဘောပါသေးလားလို့နော်။ ဘောတော့မရှိတော့တော့။ ဘောရှိတဲ့လူတွေက ငါ့ကိုဒီလောက်ထိတိုက်ခိုက်နေစရာအကြောင်းမရှိဘူး သိလား။ ဟာ ယွန်စရာတောင်ကောင်းတယ်။ ပလာတာဆိုကလေးက သူများစိတ်တိုင်းကျရိုက်မှာ။ အဲ့ဒီပလာတာရုပ်ကိုက ကြည့်လိုက်တာနဲ့ ငါလေ 1 မိနစ်တောင် သူ့အတွက်အချိန်မပေးနိုင်ဘူး။ သိလား။ ဘာရုပ်လဲ။ ဘိန်းစားရုပ်၊ ကြာကူလီရုပ်၊ ဆေးသမားရုပ်၊ မုဒိန်းကောင်ရုပ်။ သူ့ရဲ့ရုပ်ကို စာဖွဲ့မယ်ဆိုရင် ကုန်မကုန်နိုင်ဘူး။ အဲ့လိုကောင်ပြောတာကိုလေ ရှဲကြတဲ့လူတွေရဲ့အဆင့်အတန်းကိုလည်း ငါစဉ်းစားလို့တော့မရဘူး သိလား။ ဇော်လျင် ဟွန်ခတ်လောဘလော ကစား ရှဲစရာ ရှဲစရာ။ နအဆင့်အတန်းတို့ပဲနော်။ Low, low လမပါ low standard လော။ နက်စုမွေလော။ ငါကို နင်တို့အရှက်ခွဲချင်တယ်ဆို အဲ့ဒီထက်နည်းနည်းလေး level မြင့်တဲ့နေရာမှာ နင်တို့နော် သွားပို့လိုက် သိလား။ ငါအဲ့ဒီထက်အဆင့်နည်းနည်းမြင့်တဲ့ဥစ္စာလို့ သွားပို့လိုက်။ မမိုးကို ငါပြန်ပြောတယ်ဆို အဲ့ဒီမမိုးဆိုတဲ့စောက်ကောင်မကျတော့ သူက တော်လှန်ရေးအတွက် တော်လှန်ရေးအတွက်ဆိုပြီးတော့ သူကပိုက်ဆံတွေကောက်တယ်။ သူ့အချိန်တွေတော်တော်ကုန်တယ်။ အဲ့ဒီတစ်ခုကို ငါနည်းနည်းလေးစားလို့ ငါသူ့ကိုနည်းနည်းလေးပြန်ပြီးတော့ reply လေးလုပ်ပေးတာနော်။ ကျန်တာကတော့ အဲ့ဒီပလာတာအဆင့်လောက်ကို ငါသူ့အတွက်ဗီဒီယိုသက်သက်ရိုက်ဖို့အချိန်မရှိဘူး။ မင်းကိုတိုက်ခိုက်တာမဟုတ် ရှက်စရာကြီးကွာ လာပြောမနေနဲ့။ ထွက်သွား ငါ့ wall ကနေ ခွေးတွေသွား။ သိချင်ရင်ခံကြည့်လိုက်လေတဲ့။ View bang ka je amau zo le lam teng ka nge ngai di ke ma su ko vo ko vo je amau group teng a ki kha le. I he pwe sa e. တစ်ဖွဲ့လုံး တစ်ဖွဲ့လုံး ငါ့ကိုမနိုင်ဘူး။ သနားစရာတောင်ကောင်းတယ်။ PDF Zoland ဆိုတာ ဖျက်လိုက်တော့ နင်တို့ ရှက်စရာကြီး။ ချင်းပြည်မှာ နင်တို့အလိုမရှိဘူး။ တင့်ဘက်ခြမ်းမှာ နင်တို့မလိုတော့ဘူး။ ထွက် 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 ထွက်။ No ဟငါ mipi teng lungkham hi le. Na thei a? No zuau len te no ma nga mipi teng lungkham. Nu le pa teng galtai. Mipi teng kap. No? Pai khia. Kuamah deih nawn kei. Kuamah na supporter teng zong om nawn kei teh. Ek tum, ek tum vive uh teh. Kei thugente bel, ei mipite ading ken ka genna hi lel maw. Na ut uh le Bawma nong ci uh zong, dalan nong ci uh zong, I don't care. Bawma thei leng, dalan thei leng, sum ngah nading hi le hih nuam lai. No teng na omna teng bang gen gawp lai ni. Lunglut lua e, keimah mah hong zawhzawh lo ven. Ma a lah sanga kei hong zozo lo zaw hi maw, koi ca maw. Na block hi le bang comment thei dia. Hong lut kei dena comment teng lut hin ca. Comment bel tam ei, gen ziahziah ci, U Suan Di Thang a lang. Gen ziahziah di mai. Mangpau in zong gen o, Mangte kuan ngai ding ei a. Kuamah nong kinken ce. Hih biakpi Tonsing pen na comment te kei ka nuihza lua, SAC bek mah na cih det ke. Tua hi na, ဒီတခြားလူမျိုးခြားတွေပေါ့နော်၊ မဆုတို့ချင်းပြည်နယ်ခြမ်း တဒင်ဘက်ခြမ်းအကြောင်းကို နားမလည်ရင် တက်မလာနဲ့နော်။ ငါတို့ဘက်ခြမ်းက နင်တို့ရဲ့မြန်မာပြည်ဘက်က PDF နဲ့မတူဘူး။ ဘင် sum khang nom kha nom. 1000 va koi. Oh. Ka lai 1000. Na hoih se mi ca tun 1500 sum khang nom kha ding ho pi koi na khol phot di vo. Tua pen nak thupi luai na. A dangte. Ok, tun ho pi pa ni. I sep tam peuhmah e, no gam vai tawh kibuai zo lo. Nak vai sa lua. Hello. Koi calculate tang le sina. 1500 ci mate. မဆုကလေ အလုပ်ကအရမ်းများတယ်။ တကယ်ဆို ဒီနိုင်ငံကြီးထဲမှာ ငါလုံးဝမပါချင်ဘူး။ ဒါပေမဲ့ မပါလို့မရလို့ ငါလူမျိုးတွေအတွက် ငါပါနေတာ။ Account khat bek hi dingin maw. Khat bem sagih nih bem, khat bem sagih li bem hong khak ve. He online transfer ding ai cia maw, bank account, routing number, a veka kisam ei maw. Address zong kisam. Chase or Bank of America, whatever kingai. Okay, okay, ci pring le. Maw, lo thei ken maw. Amau kiang na dong, na dong phot ve mate, a ngah zo tam, account khat bek hi le vai siang zo i ciang ka cihna maw. A lem kei le la, a tul kua pen hong khak ziau maw. I han kawmkawm a sum lut e, tun dollar 1000 bang lut e, na khawl phot lo. Ei. Khangno pa bang bel khasiat huai veve maw. A tua e. A tua dante a kihun khen nuam a kipau hin maw. Tua lo. အဲ့တုန်းကလေ မဆုတာ သူတို့ အဲ့ဒီစစ်သားစုဆောင်းရေးဆိုပြီးတော့ လူတွေလျှောက်ဖမ်းနေတဲ့အချိန်မှာ ငါသာ speak out မလုပ်ဘူးဆိုရင် သူတို့က ဆက်ဖမ်းမှာ သိလား။ သူတို့က သူတို့လုပ်ချင်တာလုပ်တာ။ သတင်းကို အမှောင်ချထားတာ။ ဒီဘက်က သူတို့ရဲ့ကျွမ်းကျင်မှုကကျတော့ fake account တွေနဲ့ကွာ စစ်သားတွေကို တိုက်ခိုက်မယ်၊ Zomi 914 ချင်တာ တိုက်ခိုက်မယ်။ သူတို့သိတာ အဲ့ဒါပဲ။ သတင်းအမှောင်ချထားတာ။ ဒါပေမဲ့ ငါမရအောင် အဲ့ဒီချိန်မှာ ငါဆုံးဖြတ်ချက်ချပြီးတော့ ငါမြန်မာလို speak out လုပ်လိုက်တာ။ TikTok မှာ viral အရမ်းဖြစ်သွားတယ်။ လူ 2 သိန်းကျော် 3 သိန်းလောက်ကကြည့်တယ်။ အဲ့ဒီ ဘယ်လိုပြောမလဲ တခြား group တွေမှာ အကုန်လုံးပြန့်သွားတဲ့အချိန်မှာ သူတို့ကဖမ်းထားတဲ့လူငယ်လေးတွေကို အိမ်ပြန်ပို့တယ်။ ဒါပေမဲ့ အကုန်လုံးကို ပြန်မပို့ဘူးနော်။ အဲ့ဒီသေသွားတဲ့ကလေးဆို ပြန်မပို့ဘူး။ သိလား။ တချို့လူတွေကို သူတို့က ပြန်ပို့တယ်။ ဒါပေမဲ့ တချို့လူတွေကိုကျတော့ သူတို့က မပို့ဘူး။ မပို့တဲ့လူတွေ အခုချိန်မှာလေ မိဘတွေထဲမှာ ကိုယ့်သားသမီး ဘယ်ရောက်နေလဲဆိုတာ မသိတဲ့မိဘတွေ အရမ်းများတယ်နော်။ ဟိုတနေ့က မဆု post share ထားတဲ့ဥစ္စာဆိုရင် အဲ့ဒီဥစ္စာဆို သူ့အမ မျက်ရည်မျက်ခွက်နဲ့ ပြောတာနော်။ သူပြောတဲ့ဥစ္စာ ဘာပြောလဲဆိုရင် ငါတို့အရမ်းကြီးကိုတဲ့ ကြောက်ရွံ့တုန်လှုပ်တဲ့ မအလထက်တောင် ငါနင်တို့ကို ကြောက်နေပြီတဲ့နော်။ သူဘာပြောလဲဆိုရင် နင်တို့က ပြည်သူ့စစ်သားဆိုပြီးတော့ ငါတို့ဒီလိုနှိပ်စက်နေတာတဲ့ မအလထက်တောင် နင်တို့ကို ငါတို့ကြောက်နေပြီတဲ့။ အဲ့လိုမျိုးဖြစ်နေတာ ကျမတို့ သစ်တင်ဘက်ခြမ်းမှာ မအလထက်တောင် PDF Zoland ကို ကြောက်နေကြတာ။ သူတို့က မတော်မတရားလူတွေကိုဖမ်းတယ်၊ မတော်မတရားနှိပ်စက်တယ်၊ သတ်တယ်၊ ဖြတ်တယ်။ အဲ့လိုလူတွေကို ငါတို့က အော် သူတို့က PDF လုပ်တာ၊ တော်လှန်ရေးလုပ်တာဆိုပြီးတော့ ငါတို့က ထိုင်ရှိခိုးနေရမှာလား။ နင်တို့ မဟုတ်မမှန်တာလုပ်တော့ ငါတို့ ပါးစပ်ပိတ်ပြီးတော့ ငါတို့ နေနေရမှာလား။ ဟာ ငါတို့ တော်လှန်ရေးလုပ်တာပဲ၊ နင်တို့ ဘာမှမပြောနဲ့ လုပ်နေရမှာလား။ ငါတို့ မနေနိုင်ဘူး။ ငါတို့လည်း ပါးစပ်ရှိတယ်နော်၊ ပြောမှာပဲ။ နင်တို့ပဲ ပြောနိုင်တာမဟုတ်၊ ငါတို့ကလည်း ပြောမှာပဲနော်။ နင်တို့ကို မကြောက်လို့ ငါ ဒီနေ့ဒီချိန်ထိ ငါပြောလာတာ။ ဒီနေ့ဒီချိန်ထိ နင်တို့ ငါ့ကို မဖြုတ်နိုင်သေးတာ 4 နှစ်ကျော် 5 နှစ်နော်။ နင်တို့ မဖြုတ်နိုင်ဘူး။ တစ်ဖွဲ့လုံးတက်လာ၊ တစ်ယောက်မှ ငါမကြောက်ဘူး။ မကြောက်လို့ ငါပြောနေတာ။ မော် ကမိနမ်တဲ့ အရင်ကပေါရေ မော် ငါလူမျိုးအတွက် ငါပြောနေတာ။ ကောင်းစားဖို့ သူတို့ စိတ်ဆင်းရဲနေတာကို တွေ့တဲ့အချိန်မှာ ငါမနေနိုင်လို့ ငါပြောနေတာ။ ငါလည်း အားရနေတဲ့မိန်းမလည်း မဟုတ်ဘူး။ Sum vai lut lut cia thei vo, koi na khol phot dio. Koi lo pan pan na thei tam. Oh, ngah lo ding. Tua pen maw, amah maw, address kisam. Address kisam. Lem lo ding maw. Nak buai ing mete i han nop tawh. Sum la a lum pia khak lo mi lai tawh me. Ka phone a message nak tam lo ai sum khang nuam. I han tawh kikai kei koi na khol pah deuh. Ei Zomite bangmah thei lo pipi om mawkmawk e na thu. ZRA hi zong, ZRA hi kei zong thupi kei ve aw. Kei dinna pen ZRA te man lopi a zong a 100% a dinpih ding nu zong hi lo. ZRA sung zong kitawngtawi ai cia kei bang a pa nawn lo hi cia om. Tunang Tonzang kila cina. Ka lungbel dam e maw, tuang tawh dana a lungdam lo eng cia zong ka post vet lopi. Bang hang cileh a khasia group om veve cia tua cia kei bang a post lo e maw. Tua dan hi e. A ZRA bek zong a pum gup kei, a si gup kei laka zong kei pa lo. A man kei le a man lohna bek gen ding hi lele. Mipi a ding maw, kei paute pen mipi a ding hi ziau lo. Mipite in a thuak lah teng a genkhia hi ziau lo. Maw. Tidim pau a zong gen ning e, ka ut ut pau tawh gen ning e, ka la pau tawh ka gen zong nang tawh kisai kei. Kei kam hi e maw. Ka lungsim a pen tun pen ka pau ding teng bei ta, ka sum vai bek om ta, koi na khawl phot dih. Ya sum khang nuam a golpi ni ung lu dena. Ci dan khong hi e maw, a kibuai hi na. View tam ei ciak ziauziau kiman lo, man lo ai ciang live zong kikha zo lo. Tun pen kei ka van pen Pasian hehpihna tawh ong koko om ang pen van pen khot cih taka kikhawl. Masu product pen leitung bup a kizuak ai ve. Tun hi renewal cream bang nungkal a bung 200 ong tung. Ni nih a bei ziau e maw. Tua in a kei pen ka sep ding nak tam lua. Tua kawmkawm a a taktak bel. Pau vet kei leng bel hoih ei ve. Pau vet kei leng kei a ding maw. Pawlkhat in bel masu bel pau vet kei leng hoih ding. Pau vet kei leng hoih ding. Tuang tua na pau kei zenzen leng ka gen na na. Nunga galkapte a mat lai a maw. Na thei a. Galkap dinga a mat te khong pe amau man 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 di a pau ngam om kei le hi den mi tampi tak si ding e. Tua ciang tua nuntakna a site sanga ka pau a hi dana. Ko ka thuak khong pen kei a ding poi lo zaw maw, tua hi zaw e. Tampi tak ngaihsun hi ngei, ka buai kawmkawm a mipite nuntakna pen thupi sa zaw kai te, tua dana a pau hi ngei maw. Tua hi kei le kei bel pau kei leng lem zaw e maw. Ei, ni mali. Neneli tulu miau la. Oh. Ok, ok. Na hopih vat ve maw, a ngah ding leh deih ngei maw. Zia ne o, tu miau sa ne nga ze lau kua ne ti la. Hei, koiteng koiteng hong tung ta ya. Nak buai lua ka lungsim a bang bang. Ya ka mai a nuta na mai tu ni. Nuta hai na cia. Nuta ni zang nop sa ya. Ko tu ni nuta nin. A bang teng huan ding na nuta. Maite ho zong keng ci nia. Tuni she taka nuta huan sa ding, seibe u to ding, bawngsa, bawngsa kang ding, tua kicang maite meh tui ci dana she taka kini. Na business khiam bet lo ni hi lele ong deih mah na tam zaw tham veve ci na hi. A tua e, thumana ding le, thumana i om nak le ong deih bel na tam veve lele. Tua ong ko ko teng pen bel zuau len support a. Tua kicang a, mi khat ca account za bang nei e, na thei a, tua ong ko ko teng tua mi khat khong hi lai di e. Account za bang nei un teh. Lamdang hi zah ta ka block hi na. Amau real account zong hi lo e, mihing account hi lo e, na thei a. A kibawl tawm e. A kibawl tawm hi na. Block, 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 block ta leng zong. Om, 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 koi cia zong bawl, bawl zo hiam. Na thei a, lamdang sang ken maw. Tua na nei ciang a. Ken me man ka sak nak le pau ding. Tua pen teh. Tel ding zong ken zong ngaihsun ding e maw. Oh, pau kei le hoih zaw tam ai kei le hi dana mi man man dina. I khangno teng sigawp ding hi leh koi hoih zaw ding a cia ka ngaihsutsut ciang a bangbang hi leh pau leng mah hoih zaw tua ko thuak te khong mel na thei a ken kin lo lua tua tanau za tata khong ua mi ko ko numei khat hong ko lel tak khong. Amah i mah mu a ci nu i wall zong ve en limlim ve ua long ua mi ko bebek e. Phi lu mah ai zong mah i lu ai zong tua dan vive na kei bang ngaih dia zong ka tuat vet lo pawl e maw. Tua dan te i thugen khong bek ken kina zong kin lo. A no in na kin bek a hin maw. Tua dan hi. Kawlpau a gen khin dena mailam teng a gen khin ta maw. World Cup thu mahmah zong i lungsim a zong om nai kei. En, nutan no World Cup net som pau ya. Nutan te bek u khi ven. Va en lai lo dia phual a. Hun zong nei samai hi za kong fi. Tua a kong pen a tul tul a zang ven to. A za zong ka ken te mi khat in maw. A kong bawl ziahziah. Tua ciang a zong a zen zen lai za a kei pen zong do kei nang zong a kei a bang hi lel ka hiam cia khat pen ciang zong. Kei le kei zong kithin ci go ve. A kei la a Aung San Suu Kyi maw ai kei le a mi Aung Lai nu maw hi kei ve ngo. A koi ci dan ka le khat ve cia lamdang sa ve ngo. Hazat na zong hi lel in te kei zong bangmah hi kei leng zong tua za ta zong ko khon in om keng maw. En la i van khot teng post post a shampoo. Tuni zingsang ma ka tuna kipan ka van pen khot ci taka khong e. Tua pen hi thol sa bek ai maw. Leitung bup a kizuak zizia teng pa nai lo. US a kizuak teng pa nai lo maw. Tua ina kikhong zizia. Tua na khong mong cia a sin khong so so hi inte. Ei la na dau pai tek tek na dau pai tek amau la he tek tek tan nai lo en zong maw. Ei zong tua na na piang ding cia tua hi tua lo Pasian thupha kingai len maw. Nang gen kei le te Zomi sungah a ut ut a bawl mang in cin ong zom suak ho ci. A tua e ken ka gen mana maw, ken ka gen mana mihing tampi khangno tampi tak nuntakna a kisave e. Tua pen a hoih lama mu thei leu te pen a hoih lama mu thei pan ding e. Tua a paupau te zong kum bangzah a PDF a support zo lai tam thei lo maw, a innkuan sung a khua sungah a tun ciang mau zong dai sam lo dia maw. Tulaitaka padal tawh kisai a zong hong gen le padal tawh kisai a zong khat in video post kei e. Khat in video post kei, kei ki share ziahziah, ki share ziahziah ina. Ka et sawm le ki en thei lo e. Ken block maw, aman hong block maw khat ai ve. Tua nu thu ka kan le amah Zomi minthang pian khat ina. Tua nu thu ka kan le PDF a sih dinpih khat maw. Zomi laka zong a min minthang mawh lo khat ina. PDF a sih dinpih khat ina. Ken block maw, aman block maw bel thei lo, ki en thei lo, ai ciang khat le khat zaw sangsang ki block. Tua na ne amau innkuan sungah tung kik tektek. Tua kiciang tua khangno a si pen zong, a pate a ute zong PDF a deih mah e. Tua amau innkuan sung tung kik tektek. Tua i cianga tulaitak PDF Zoland a omte zong pusuak mengmeng vo. Na innkuan bangkua sungah hi dan hong tung le na thuak zo diam? Na thei a? Na innkuan bangkua sungah hi dan a hong tung le na thuak zo diam? Nuntakna pen ngah ding baih vet lo maw. Nuntakna cih pen a tesuah ta chau me pa lala. Mui tani ti tani a cih sam hanga i sih hun tung lo pia sih ding khong ut mano. Maw, Si hun tung lo pi a si ding khong no un maw? Ki ut sam lo e mate. Hi mihing te nisima maw? Nisima en na sem kei, i hih kei pen, i nuntak nading, i nuntak nading, an le tui a dia kisem kei bek e maw? Na thei a, kuamah kisi nuam sang, no innkuan sungah hong tun ding na dah uh le, na khua sungah hong tun ding a na dah uh le. Maw, pusuak mengmeng le uh teh tua hoih pen ei maw. Tua bel deihsakna tawh kong gen hi. A tua e, mahmu pen ta den pia uang lua, Pa Vum thu khong tawh a puak tawh, pa bang a le Pa Dal tawh, Mang Sian Tuang tawh, tua te nih zong khial in a ta den khong pia. Bang hang na lungsim uh hi zah ta koi, koi ei tam Zolen, Zolen te maw. Zolen bang ci kha zen Zolen te. Bang hang na lungsim uh hi zah ta koi ei tam ken lamdang sa e. Na dah uh pai kei luan te na, hi na next generation te uh bel. Thu suak vet kei inteh, mi suak vet kei inteh. Piang vet kei. Singapore a nu hi inteh, bang thu a le ka gen vat ning lun. Thang Tawi Lian mihai nu, ci nang pil mel si cia, na puan yellow kheu sau ta. Masu Tota ci ci te, Masu product a zat dan ding zaw thei nai lo hi in cia ci. Ka lai hong it lo ten hong leisak vet kei vo, phamawh sa lo lua ken. Hi Masu product ka zuak man bek a zong an ne hi lo. Khuak tawh na sem nu ka hi teh ka khuak om lai siah. Ken na tampi sem thei lai tua pen kei i yong ci cia thi leuleu e. Masu khong hua pipi a ka muk sanza khong na nuh kha vet kei vo. Maw, tua zong vai khang nuam ing e. Inn lum lo lum mah kisi nuam hi zaw e ci. Yu tam ei pi su ci. Zogam vokpi ci. Thang Tawi Lian. Nang pen bia bang gam vokpi na hi tam maw? Japan vokpi. Japan khong hampha lua inteh ka lai ka la vokpi khong ci ne. Tua nu bel thu a zong ngai di kei ci nem kol ci na hoih si cia comment te. Comment bel tam ei maw guai. Comment bel tam ei. Kuamah tawh kilem a lai sai tua thu gen bang lak le. Kuamah tawh kilem thei lo te in makai hi mai. Hi zuau len makai hi ko thawl sa te khong hi le. A innkuanpih a sanggamte tawh zong a kilem lo. Pawlpi khat pai le zong pawlpi pan a tawp tawp, pawlpi te kikhensak, pawlpi a beisak. Tua ten gam le minam it a cih limlim bel um vet keng. A innkuan a sanggamte a it zo lo khat in gam it a cih limlim um vet keng. Sum a duh man uh e. Tun a sum don ding uh a bei tektek, a sum don ding lancang a bei tektek cianga heh tektek uh e. Kuan pe nawn ding. Hi zuau lente kuan support nawn peuhmah ding. Hi zahta gamtat sia. Ma ala bang ya thu pe le eima a tai dingte pawl hi lai. Ong pai uh ma ala ya thu ong pe ning sum ong pe ning ci la tai dingte. A innkuan sanggam it zo lo ten makai mawk hi photphot ai ciang maw hi lam pana. Gam le minam ka it, gam le minam na innkuante it masa uh. Na om omna mi tawh kilem aw. Pawlpi teng kisu tamtam keu tua hi kong vaikhak nop. Hi thawsa zuau len cia a awng awng numeite zong mi nih khong bek mah cian ta e. Kuamah nei nawn lo e, a lawm a gual kuamah om nawn lo e, en ziau ve vua. Amau bek cian e. A lungsim teuh man lo e. A kim a pam a om teng nangawn a vek a kinusia ta, a nusia ta uh e. Mi a zong kisim nawn lo e. Maw. Tua hi na amau pen bel tawh lai hi dhamma a dhamma ba ek dhamma. Dhamma zo kei nute. Dhamma cih ciang hi temtawng khong hi lo le maw. Kuamah tawh kilem lo peuh khong pen tawh lai hi sem nuam uh e. A bang haina uh e tam lamdang sa. Ka gen ding ong comment men le le teng pusuak suak lai lo dia. Kuamah tawh kilem lo teng hi hi thawlsa a cian teng maw. Tuni Kawlpau tawh na ot zia tua dana maw. Hi dana su le zang dana bang a le hap gawp te pawl bia taktak bel kisuang sam ing. Tua nga amau pen tua dana ong hap ai cia ino i hap kik na hin maw. Tua dana khua paupau bel nga zing te vai lua maw. Tua nu bel a han cia en bel a aw bang maw. Cia hang ven. Ni thapai hang zo vo tua ka yin nu lamdang. A bang hong dawn dawn ai tam. Bang a si hong dawn dawn a hi za hang zo ai tam lamdang sa ken maw. Thu hoih na gen gen a, amau a sia lam bekbek a lai lo maw, misi om ciang, na sakpih a, a kipost zong a nuam a, a post dan a lai ve. A sia lam bekbek a la tua e, na i sakpih mana a gen gen hi ven. A dah lo, a dah lo a kinei, a ci tawh bang ta. Amau ur ur a ci hen aw, mihingte pen maw, i lungsim dandan a Pasian in maw, thu hong khen ding hi ziau lo. I mailam tek en ni ei, tun pen 2026 maw, 2036 khong ciang tampi tak life te pen hong kiching ziahziah ding, tua ciang en kik ni maw. Kuate lungsim man tawh pai a, kuate lungsim man lo tawh pai hiam maw. Tua ciang kilang ding hi. Tua a paupau. Hih tawh lai hi a ciang pia ina maw. Kuamah a na sei om nawn lo khong a, a pau ziahziahte. Siate khong a ci ziahziahte. Ni khat ni ciang kisik ding hi. Ni khat ni ciang kisik ding hi. Sia Pau Mung te khong a ci ziahziahte maw. Tua nate khong kisik lel ding hi. Sia Pau Khai te khong a ko ziahziahte. Ni khat ni ciang kisik ding hi. Amau Pasian in dawm koih tuan lo ding pi. Dawm koih tuan lo ding na en hi thiat vo. A hun tung nai lo hi lel. Thuman gen cia masu Kawl galkapte Tonzang a man a kizaih na mu hia ci. Tua zong maw, fake news tam lua i cia kei bang bangmah um keng. ZRA pen SAC tawh kipawl a ci la om. A ZRA ten la kipawl lo ci cia kei bang A lai ah kei tawh zong kisai kei tua, kei ZRA makaipi zong hi khang maw. Fake news bekbek hi na. Khat zong ka up om nawn kei Zogam tawh kisai bel maw. Hong kigen siat ziahziah a thupha a sang ding hi cei lungneu vet keu cei neu vet keng kei ken feel vet lo pawlkhat ten bel. Ha Kawlte nong ko ziahziah ta mah suna khansa luai a. Tua i thei ngei lo te khong ko ko hang minthang lawh lele hoih zaw lai follower tam. A sawt lo ina tuang ko teng mang dina en muksan za khong zuak hi diat dila. Kei ut zong hi tuan lo ina. Kei ut zong hi tuan lo Pasian thupha hi lele maw. Ei gen o cing hoi bang ci. Kei sai ah. Nuam no zong om mah bang cia. Om suak ding kei tuni. Live khai da hang ziahziah nge hong pai o om ning e. Hong pai o, hong pai o. Kua tawh hian hong pai ding? Siate maw? Aw, Ellen ta pan maw? Hong pai vo, hong pai vo, hang nawn keng e, man man ta. See you, see you, Geneva. Okay, om ing e, om ing e, okay. Okay, lengla teng pai ding cia, Ellen ta lengla hon khat, ya Tulsa lengla hon khat. Sing ta na kha. Kei pen maw sai zong a zuak kawmkawm ina maw taktak. Van order te khong ka hih ding nak tam lua ka muksan za order te khong bangmah hih man nai lo maw. Son nawn kei un cia kumpi in kha thum a piak hi ven. Tua khit kumpi a do ding. Te bom khia zel ding uh hi lai e ci hi ven. U tulaitak maw ma ala sang tua a kah to pa a min bang a le tua zong thei keng ina. Tua pa cian zaw ci. Khat vei lam a ma ala bek lai a maw a man vanleng khong e. Li ciang pan a hih ciang vanleng khat bek tawh bom khia ci. Tun tua pa pen maw bom khia dia paisak ciang maw tawh, vanleng thum bang tawh paisak ci maw. Vanleng thum bang tawh paisak ci. Miau lai sang a. Tu pen ma ei lu miau lai ci nawn lo ding ina. Ma ei lu kua ia tun a kah pa na se ding ta min zong lai di. Miau lai pen hi nawn lo. Miau lai pen a za kilai ta. Tua i ca a dang pen i se kul ta maw. Ka cin maw zum lua. Ka cin maw na lua kei nawn in lemsa lo ka man khat ciang a maw hi a zum pen e. Ka hih kul ding. Dawi bang ei, dawi. Sikha, sikha cin bang. Ka lu khong khuan leu zong na. Ka lawmpa bang hi ci leu zong. A sinsin a om e. Zumsak lo deuh kha e. Siate bel ci ngamte hangsa mai uang lua. Siate khong ci ziahziah ina. Zum thei vet lo a pawi khong pai ngam lai. Kei leng ka mai zum lo di ve. 2025 a gam thak khat nei hi veng koi lai ai tam hang khan lian in ci. Hei zo nawn kha tuate pawl zong. Miau lai sang suk zaw ci. Mah mu a ci ten kumpi sem le suk zaw mai in tak le a kam uh bel kihuai lua. Sui ci liang ding a pha kam bel maw. Masu pisu a business sum khak sem kawm leng te zo le support te a innkuan un kitam a zi tawh kikhen tata hi ko lama te tua e. Beginner lo teng hi ve aw. A lamdang hi. Ei hi bang a le. Hi ei Zomi lamte bek zong hi tuan lo Falam Halkha lam a zong amau tawh nan ma maw. Amau i a galkapte a deih lo zong honpi khat mah om kei uh e. En zong amau pau thei tuan lo bek hin maw. Amau zong tawh nan mah. Kido kikap cihte limlim bah a lem lo hi kua mahmah zong kido nawn kei le uh thuai maw. Bangbang hi leh. Minute bangzah sawtna na kizep ci. A kei kizep sawt vet lo ma su product te hoih lua in maw. Minute 5 hi leh. A minute 5 zong sawt kei lai. Hoih ziau lo, kihoih ziau lo. Na phone khat pe ve ma su ci. Deih maw? Tua mi ka message zong ka et zel kei leh ka sum khak di. Oh, ngah tai leh. Okay, okay. Thank you, Lord. Masu lipstick hi ei. Na zi, hi lo, na zi pen lipstick bek leisak kei o, shampoo tulaitak nang minthang lua. Ka shampoo za nai lo maw. Pasal ten zong zang thei. Papi te ban zang le suai ci lai a gimnam. Deih ci pak ve na lawmpan ong ci dai tak na sampo kik ding ei. Tulaitak ka khot pen hi ei. Ala. Ala. Na lawmpan leisak a ut lo nang la. Na lawmpa a dik ni ven tuni, na dik lua. Dik, dik den lua i wa wa ken ce. Tuni na dik lua. Bari pio ni a le ce ngai lua in ci. Sarangheyo. Sarangheyo. Tua vei comment nak tam lua ei. Don, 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 don zo diam. Cia tau ni tha tung khin ni te sum khak tam lua. Hi ve sum khak nak tam lua bang ci peuhmah ding. Cia thei lo di lai tu leng la teng mu nuam teng pai hi lai ve. No ong ko ko ong ngai a pai pai zo ni na tam lua hi se ve ma su bel ba. နိုင်ငံတော်လို့ သုံးခါ ဘာဖြစ်လို့ အော်ရမှာလဲ။ နိုင်ငံတော်လို့ သုံးခါ ဘာဖြစ်လို့ အော်ရမှာလဲ။ နင်က ဘာပေးမှာလဲ။ နင်တို့ အော်ခိုင်းတိုင်း ငါ အယူထ အော်နေရမှာလား။ Na TikTok ah hoih sa lua ing ci, tu ne hoih lo maw. Da a fake ma pau no, da original ရုပ်နော်, ဒါ original ရုပ်။ ဒီဥစ္စာထက် အပြင်မှာ ပိုချောတယ်။ ဘာဖြစ်လို့ဆိုတော့ Facebook ကကျတော့ သူက နည်းနည်းလေး လှတာ လျော့နေတယ် သိလား။ Masu nang kum bangzah ci, kum 20 le kum 2. Sample hoih a hia le deih takin a la ka lu sawp na a hoih dan. ခေါင်းလျှော်ရည် ကောင်းချက်ကတော့ ကဲ လာပါဦး လူ 500 ကျော် ငါကြော်ငြာပါရစေ။ ငါခေါင်းလျှော်ရည်လေး ယူခဲ့။ Masu လောလောဆယ်လေး အရမ်း busy နေတာနော်။ ဘာနဲ့ busy လဲဆို Masu ရဲ့ ခေါင်းလျှော်ရည် အရမ်းကို popular ဖြစ်နေတယ်။ ခေါင်းလျှော်ရည်ရဲ့ ကောင်းကြောင်း ခေါင်းလျှော်ပြီးတော့ ကြည့်ပါဦး။ မွှေးလား မွှေးလား။ အဲ့ဒီအနံ့ကိုကလေ တကယ် အပျိုစင်အနံ့ နမ်တီဝဲပဲ။ ဒီခေါင်းလျှော်ရည် ကောင်းကြောင်းကို Masu ပြောမယ်ဆိုရင် ပြောလို့တောင် မကုန်ဘူး။ ဆံပင်ကျွတ်တာ လုံးဝ 100% ကာကွယ်တယ်။ ဗောက်ရှိတဲ့လူတွေ ဗောက်က လုံးဝပျောက်သွားတာ။ နောက်ပြီးတော့ တချို့လူတွေကလေ လူထပ်ကြီးပဲနော် ခေါင်းယားတတ်တယ်မလား။ ခေါင်းယားတာလည်း ပျောက်တယ်။ ဒါပြီးတော့ ဆံပင်ရှည်တာလည်း မြန်တယ်နော်။ ဆံပင်ရှည်တာလည်း မြန်တယ်။ တခါကျမှ ဟိုလာရ အော် နှစ်ဖြား ဆံပင်နှစ်ဖြားဖြစ်တာတွေလည်း သူက နှစ်ခွဖြစ်တာတွေကိုလည်း သူက ပြန်ပြီးတော့ ကောင်းစေတယ်။ အဲဒါကြောင့် အရမ်းရောင်းရတာ။ ဒါနော် ဆံပင်ကျွတ်ပြီးတော့ စိတ်ညစ်နေတဲ့လူတွေ၊ ဗောက်ရှိပြီးတော့ စိတ်ညစ်နေတဲ့လူတွေ Masu shampoo ကို သုံးကြည့်လိုက်ပါ။ သူ့ရဲ့ ingredient ကတော့ လုံးဝ လုံးဝ top top top။ ကမ္ဘာပေါ်မှာ ဒီ ingredient တစ်ခုတည်းရှိတယ်နော်။ ဘာဖြစ်လို့လဲဆိုတော့ ဒီ formula ကို Masu ကိုယ်တိုင် ထုတ်ထားတဲ့ formula ဖြစ်တယ်။ သူ့ရဲ့အနောက်မှာလည်း Masu တို့ရဲ့ company တွေ အကုန်လုံး ရေးထားပါတယ်။ Masu က trademark လည်း ရပြီးပြီနော်။ USA trademark လည်း ရပြီးပြီနော်။ အိုး pak nasemte ci ei, nu tanin pak a nasemte le o, na lu a gimnam teng bei ding hi ci. Hi bia a lei tak lua e. A lei lote bel mize. A lei lo teng mize. Lei limlim di zia. Bang ci la ken bung 10000 val bang nei lai ding kai maw. Bung 12000 tung na bung 5000 val bel khawng khin limlim a tawm pen maw. Malaysia om nai lo, Kawlgam a om nai lo, koima om nai lo, US te bekin lei thei ding. Malaysia Yangon lam teng ah nai lo, kidong dong, ka lungkham lua. Om nai lo. A suan lo nang tho sak ning maw. Thuman gen ngamte pen Masu dan a hoih sitset ci hi ven. Thuman gente hoih sitset ding. Khangno den ding, cidam den ding. Thupha pen a kisang sang hi, ut ta le ut ta kei leng na hoih se mi cia maw. Ut ta le ut ta kei leng pen thupha pen a kisang hi mai. Tua hong pen nia ding e, tha hong pen nia ding e, ci lungdam e, lungdam e. Tha hong pia om, hong hua zong om, leitung bel mi kim in hong it ding bel hamsa maw. Tuang tuni ciang dong ka paute pen Zomi mipi a ding ka pau hi maw. ZRA a ding cia zong kei a pau hi lo. ZRA represent a zong a pau hi lo. Maw, ma a la represent a zong kei a pau hi lo. Zomi mipite a represent a a pau hi zaw maw. Kei paute pen mipite thuak teng pen a thuak lo nang deihsakna tawh ka hun teng bei liang a a pau lo hi ngei maw. Tua pen na tel diu kisam. Kei paute pen ZRA, ZRA ci, ZRA tawh kei pen combine a mu pahpah kei maw, kei a ZRA tang a zong a pau hi lo. A hoih dan. Tun maw mi maw bauh neite dam nge ngai cia kigen sawnsawn ai cia maw. Kigen sawnsawn ai ciang a, a gimnam zong namtui lua naupang. A thupitna pen naupang a zang khinten maw zang suak nawn ve. Tua hi ve, a thupitna maw. View ke hana nei zuau len thu ma ong gen do cia. He van zuak leng view kia e. Tang a tua zang a ba len mu ci zong ne la lo pi maw. Yangon lam khak zong nai lo dia, ama gik ai cia maw hi US, US pan mel thei ta khong cia om le maw, nana order vong maw. Tua dan hi e, tua hi na tuni pen, i pau no phang tuni, mi zong tam mah, ute, tuang khol bawl kei leng piang lo kei, ka sum vai teng ka thek khe kei le. Hi pe, a 10000 a lu de, nu tan bang e, nu tan tawh nuam, nuam no. Hi phot ding maw, pau king zan hi maw, i man khak cia. Tua hi na. Pau bel pau nuam mah hi na tua i business zong thupi zel lai ciang maw. Tuni ong ngaihsak khempeuh lungdam, nana share sak un la. Sum vai teng van phot ni ciang van khak ding teng tam lua i ciang maw. Bye bye. Mi 400 val a kino set di phot. Ong screenshot di vo. Screenshot ong khak di vo ka cin tawh. Nong zaih thei uh ya. Khatin, chu mul a tang zo dia sam sawm na tang ding e. A vek a tang ding, mul khempeuh tang ding. Tua na nang dong ngam nai, ca ke dong dong ngam lele. Khat veve ciang yai ne lu pia, yai pia le ti la. Tang sitset. Masu thupi hong sa ing e ci. Na khempeuh positive pepek a mu nang dan Zomi zong a li le nga khawng om le nak ding hang e ci. Hi ven, kei dan limlim om nawn pak dia thei ka. Ka lungsim bel hoih lo liang piang kei. Malaysia kang men lo ci, la dong khat hong sa sin aw ci. Kha nei in leng thei hi leng nang kiang hong leng nuam ing. Tua la sa ding zong kicin man nai lo. Ni 10 bek kisam, May 30 ni ciang kei tua la sa ding. Sa ding sure. Tun sin man nai lo. Ka heh suak lua. Sia Khaipui le Sia Lalpu du thei khang i nu tanin meh limuan khong ci den khong teng tung tam. I thu za nai lo. I thu za nai lo, kisel. Mai te le alu bawng sa. Gen ke den teng tung de lo. Na le mu ya. Tawm lei sia tuni tampipi lei lai ve vua. Maw. Wow, thupi lua. Lungdam ei, lungdam ei. Ci dan hi van zong zuak kawmkawm lo lai sum khak sa. Hei, piang kei, piang kei. Bye bye, bye bye, na vek un ah. A bua zong deih lai maw no. Ka phone ginging, ci nu ta a lung himawh lo ta, ci phot nei, bye bye.